ଆମର ସବୁ ବିଲେଇ ତାଳ ସଜ ଖାଉଛନ୍ତି ସବୁ ଏବେ କାକଡା ମାକଡା ରୂପାର ଭାତ ଖାଇଦେଲେ ବିଲେଇ ଭାତ ବାଡିକି ଯାଇଛି ଏ ପ୍ରଭୁ ବଢିଆ ବଢିଆ ଜଗି ରଖିଥାନ୍ତି ଏମିତି ଅନ୍ୟମାନେ ସେ ଠକିନ ବିଲେଇ କାହାର ବାନ ମଣିଷ এইটা খালি আলু খাইব আলু দেলে খাইଦବ ଅଣ୍ଡା ବାସନା ପାଇଛନ୍ତି ସେ ଯାଉନାହାନ୍ତି କୁଆଡେ ଆଉ ଏବେ ଆଉ ତ୍ରାହି ନାହିଁ ଧର ତାକୁ ଟିକେ ରେ ତାକୁ ଖୋଇଦେବେନି छोट छुआ ना एबे गाय को देखि ना एगा एले भगवान पठाइछि ये केते एमएच रो लोक ଯା ଗୋଟେ ଗୋଟେ ହେଲେ ଚଳିବ ଆଉ ଗୋଟେ ରଖିଦେ ସେ ତାର ଖାଇବ ବାପୁନ ଖାଇବ ହଁ एटा नै गेलो ना तू थाव माने था ଏଟା ଉଣ୍ଡୁଟା ନା କଣ था पड़ी गला ଆମର ତ ବୁଦ୍ଧି ସୁଦ୍ଧି আর ডাক্তার খাওয়াটাও चापी के কই দিবে दाओ खंड में पड़ी गला କି ଫ୍ୟାମିଲି ଅଣ୍ଡା ମାନିଆ ଯିବ ମନକୁ ଖାଇଲା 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 एते ये दे ताकू मु देई के छोड़े की खाइ देला कोना कर देला दाइते बहुत ही राइटा ଜିତି आउ खाइबो नी आउ तो फिर का खाइबो खाइबो न लग भाग ना আগুরো এটা আমি सब खाइ सब सरी गलानी ତାଳ ସଜ ରାତି ଅଧରେ ଖିଆ ହଉଛି ଥଣ୍ଡା କାଶ ଜ୍ୱର ହେଲେ ମତେ କିଛି କହିବନି ମେଡିସିନ आनी ଖାଇବା की ପାଇଁ आनी की ମୁଁ ତ ଆଣିଛି ସତ ହଁ ତ ରାତିରେ ଆଣିଛି ହେଲେ କ'ଣ କରିବା आनी की आनी ମେଡିସିନ ବି ଆଣିଦେବି ଏଥରକ ଜ୍ୱର ହେଲେ ଆଉ କିଛି ଅସୁବିଧା ନାହିଁ ଖାଇଚାଲ ଖାଇଚାଲ गालो पानी ନିଶ୍ଚିନ୍ତରେ তো সামনা পড়ে রাখো এই গোড়া এই ফটো রাখো